ໜຸ່ມລາວບໍ່ລອດ ທຳງານສະຫງວນຂອງຄົນໄທ ຂັບລົດສົ່ງນ້ຳແຂງ ສຸດທ້າຍໄປບໍ່ລອດ. ໃຊ່. ຄົນໄທປະ? ຄົນອີສານໄຫນ? ເອົາບັດປະຊາຊົນຕົງນີ້ຄັບ ໄມ່ເອົາ ທີ່ຮ້ານເຫລອ? ແລ້ວມີອະໄລຕິດຕົວບ້າງ? ບອກຄັບ ເປັນຄົນລາວຫຼືຄົນໄທ? ຄົນລາວນະ ສັນຊາດລາວນະຄັບ ແລ້ວຂາຍນ້ຳແຂງ ເປັນລູກຈ້າງ ໄດ້ວັນເທົ່າໄຫຼ່? 500 ນະ. ໄດ້ ກໍສົ່ງລະ ດຽວໃຫ້ເຈົ້າຂອງຮ້ານໄປສົ່ງນະ. ເອົາ ນະຄັບ ນີ້ຄືໜຸ່ມລາວນະຄັບຜົມເນາະ ກໍຄືທຳອາຊີບສະຫງວນຂອງປະເທດໄທນະຄັບ ເພາະວ່າທາງປະເທດໄທເນາະ ກໍໃຫ້ຄວາມສຳຄັນໃນເລື່ອງນີ້ມາກນະຄັບ ບໍ່ວ່າຈະອາຊີບໃດກໍແລ້ວແຕ່ທີ່ວ່າຄົນໄທສະຫງວນນະຄັບ ຄົນຕ່າງດ້າວຫ້າມທຳເປັນເດັດຂາດ. ສະບາຍດີ ສະບາຍດີ FC ທາງຝັ່ງໄທຝັ່ງລາວນະຄັບ ວັນນີ້ກໍມາຢູ່ໃນຊ່ອງບ່າວລຳ Channel ເຊັ່ນເກົ່າເຊັ່ນເຄີຍນະຄັບ. ລ່າສຸດພີ່ນ້ອງ ໜຸ່ມລາວບໍ່ລອດນະຄັບຜົມເນາະ ເພາະວ່າທາງປະເທດໄທນະຄັບ ເຂົາເຈົ້າຈະເຂັ້ມງວດ ແລ້ວກໍໃຫ້ຄວາມສຳຄັນເປັນຢ່າງມາກເນາະ ກ່ຽວກັບອາຊີບສະຫງວນ ອາຊີບທີ່ວ່າຄົນໄທຫ້າມເນາະ ອັນນີ້ບ່າວລຳກໍຂໍຝາກເຖິງເນາະ ຫ້າມບໍ່ໃຫ້ຄົນລາວໄປເຮັດເປັນເດັດຂາດນະຄັບ. ເພາະວ່າຫຍັງນະ ເພາະວ່າຖ້າໂດນມາແລ້ວນະຄັບ ເຮົາຈະເສຍທຸກຢ່າງເລີຍນະ ເຮົາຈະເສຍທຸກຢ່າງເລີຍ. ໜຶ່ງມານະຄັບ ເສຍເວລາ, ສອງມາກໍຄືເສຍສິດນະຄັບ ໃນການເຂົ້າປະເທດໄທເນາະ ກໍຄືອີ່ຫຍັງນະ ອາດຈະໂດນແບລັກລິສດ້ວຍນະຄັບເນາະ. ເພາະວ່າຫຍັງ ທຳອາຊີບເນາະ ທີ່ວ່າຄົນໄທຫ້າມນະ ເພາະວ່າຕົງນີ້ນະຄັບ ທາງເຈົ້ານາຍກໍອາດຊິຮູ້ດີລະນະຄັບ ເພາະວ່າຕົວນີ້ນະ ບໍ່ໄດ້ໂດນຕັ້ງແຕ່ລູກຈ້າງນະ ນາຍຈ້າງກໍໂດນນຳ. ເພາະວ່າຫຍັງ ເປັນອາຊີບທີ່ສະຫງວນນະຄັບເນາະ ເພາະວ່າອາຊີບຂັບລົດເນາະ ຫຼືວ່າເປີດຮ້ານຂາຍຂອງ ແລ້ວກໍມີອີ່ຫຍັງອີກຫຼາຍໆຢ່າງນະຄັບ ທີ່ວ່າທາງປະເທດໄທສະຫງວນໄວ້ໃຫ້ກັບຄົນໄທນະຄັບ. ແຕ່ວ່າສຳລັບຄົນລາວ ຫຼືວ່າຄົນພະມ້າຫຍັງກໍແລ້ວແຕ່ນະຄັບ ຊື່ວ່າແຮງງານຕ່າງດ້າວເນາະ ຫ້າມໄປເຮັດ ຫ້າມໄປທຳເປັນເດັດຂາດ. ກໍຄືເບິ່ງເຄສນີ້ເປັນຕົວຢ່າງນະຄັບ ທີ່ວ່າຄົນລາວເນາະ ຂັບລົດສົ່ງນ້ຳແຂງເອງ ກໍແມ່ນຢູ່ດອກວ່າຂັບລົດໃຫ້ກັບນາຍຈ້າງເນາະ ມັນອາດຈະມີເຫດຈຳເປັນບໍ ຫຼືວ່າຈັ່ງໃດນະຄັບ ຫຼືວ່າແບບຄົນຂັບເປັນຄົນໄທເນີ້ຍ ທີ່ວ່ານະຄັບ ຂັບປະຈຳ ລາປ່ວຍບໍ ຫຼືວ່າຈັ່ງໃດ ອັນນີ້ກໍບໍ່ຮູ້ສາເຫດເນາະ. ແຕ່ວ່າທີ່ເຫັນໆກໍຄືໜຸ່ມລາວຄົນນີ້ນະ ທັງແບກນ້ຳແຂງສົ່ງເອງ ແລ້ວກໍຂັບລົດສົ່ງເອງ ມັນກໍເລີຍເກີດປະເດັນຕົງນີ້ ທີ່ວ່າໜຸ່ມລາວຄົນນີ້ນະຄັບ ໂດນຕຳຫຼວດໄທລວບນະ ແລ້ວກໍໂດນຈັບເປັນທີ່ຮຽບຮ້ອຍ ເຜີໆອາດຈະໂດນແບລັກລິສ ບໍ່ໃຫ້ເຂົ້າປະເທດໄທນະ ບໍ່ໃຫ້ເຂົ້າປະເທດໄທອີກ. ນີ້ລະຄັບ ຄືທາງປະເທດໄທ ອັນນີ້ບ່າວລຳກໍຂໍປຽບທຽບນິດໜຶ່ງນະ ຖ້າກັບກັນນະຄັບ ກັບກັນລະຫວ່າງປະເທດລາວເນາະ ຄືບໍ່ມີອາຊີບໃດທີ່ວ່າສະຫງວນໃຫ້ກັບຄົນລາວເລີຍ. ຄືຕອນນີ້ນະ ບໍ່ວ່າຈະເປັນຈີນ ບໍ່ວ່າຈະເປັນຫວຽດນາມ ເຂົ້າມາແຍ່ງອາຊີບຄົນລາວ ຈົນເຮັດໃຫ້ຄົນລາວເນີ້ຍບໍ່ມີທີ່ທຳມາຫາກິນແລ້ວ. ບາງຄົນຂາຍຂອງມາຕັ້ງແຕ່ລຸ້ນພໍ່ລຸ້ນແມ່ນະຄັບ ຂາຍມາຫຼາຍຟ້າຫຼາຍປີ ຕົກມາປັດຈຸບັນນີ້ໄປຕໍ່ບໍ່ລອດ. ເພາະວ່າຫຍັງ? ມີຄູ່ແຂ່ງຈາກປະເທດຫວຽດນາມ ຈາກປະເທດຈີນ ເຂົາສາມາດຂາຍຖືກກວ່າຄົນລາວໄດ້. ເພາະວ່າຫຍັງ? ເຂົາມີທຶນຫຼາຍ ແລະ ເຂົາໄປຊື້ມາຈາກໂຮງງານເນາະ ເຂົາໄປຊື້ມາຈາກໂຮງງານ ແລະ ເຂົາສາມາດຂາຍໃນລາຄາທີ່ຕ່ຳໄດ້. ແຕ່ວ່າເລື່ອງຂອງເກຣດລາຄາ ເກຣດສິນຄ້າ ມັນກໍຕ່າງກັນແນ່ນອນຢູ່ແລ້ວແຫຼະເນາະ ເພາະວ່າຄົນລາວນິຍົມຊື້ຂອງຈາກຝັ່ງໄທໄປຂາຍນະ ແຕ່ວ່າຄົນຫວຽດນາມ ຄົນຈີນເອງ ເຂົາຈະເອົາສິນຄ້າຂອງເຂົາເອງເຂົ້າມາຂາຍໃນປະເທດລາວ. ມັນກໍເລີຍເຮັດໃຫ້ລາຄານີ້ມັນຕ່າງກັນ. ຂອງປະເທດໄທນະຄັບ ມັນກໍຈະແພງຢູ່ແລ້ວແຫຼະ ກໍຄືໃນເລື່ອງຂອງພາສີນະຄັບ ຂອງພາສີ ເລື່ອງຂອງພາສີເນາະ. ສົມມຸດວ່າຂອງຢູ່ໃນປະເທດໄທນະຄັບ ສົມມຸດວ່າລາຄາ 100 ບາດເນາະ ຖ້າໄປຂາຍຢູ່ໃນປະເທດລາວ ມັນກໍຕ້ອງມີຢູ່ປະມານ 200 ຫຼືວ່າ 250 ບາດ ເພາະວ່າໜຶ່ງມາມັນກໍຕ້ອງມີຄ່າສົ່ງ ສອງມັນກໍຕ້ອງມີຄ່າພາສີນະຄັບເນາະ ເພາະວ່ານຳເຂົ້ານະ ບວກອັນນັ້ນນີ້ອີກຢູ່ໃນປະເທດລາວ ມັນກໍເລີຍໃຫ້ລາຄາສິນຄ້າສູງຂຶ້ນ ແລະ ປຽບກັບຫວຽດຈີນບາດນີ້ ສິນຄ້າມັນຄືກັນ ແຕ່ວ່າໃນເລື່ອງຂອງເກດລາຄາມັນຕ່າງກັນຢູ່ແລ້ວນະຄັບ. ບາງຄົນກໍເອົາສິນຄ້ານະຄັບ ເພາະວ່າສິນຄ້າຈາກຈີນ ຫຼືວ່າຫວຽດນາມເນີ້ຍ ສ່ວນມາກນະຄັບ ມັນຈະລອກລຽນແບບຂອງປະເທດໄທ ບໍ່ຕ້ອງໄປສັງເກດຍາກ ກໍຄືປຽບສັງເກດກໍຄືລົດມໍເຕີໄຊ ຫຼືວ່າລົດຈັກເນາະ ລົດຈັກເນາະ ລົດຈັກກໍຄືຈະເປັນໃນເລື່ອງຂອງເວັບ ຫຼືວ່າອີ່ຫຍັງຕ່າງໆນະຄັບ ເວັບ ມໍໄຊລຸ້ນຕ່າງໆ ທີ່ວ່າທາງປະເທດໄທອອກ ທາງຈີນກໍອອກ ແລະ ເຂົານຽນເປະ ມັນຈະຕ່າງກັນແຄ່ເຄື່ອງນະຄັບ ເຄື່ອງຈັກ ມັນຈະຕ່າງກັນຕົງນີ້ ນີ້ແຫຼະ ມັນເຮັດໃຫ້ເຫັນຜົນໂດຍຊັດເຈນນະຄັບຜົມ ມັນຈະຕ່າງກັນແຮງ. ຄືປະເທດລາວເນາະ ເຂົາຈະບໍ່ມີການສະຫງວນນະ ເຂົາຈະບໍ່ມີການສະຫງວນ ເຂົາຈະບໍ່ມີການທີ່ແບບວ່າສະຫງວນໄວ້ໃຫ້ກັບຄົນລາວ ມັນຈະຕ່າງກັນກັບຄົນໄທເນາະ. ນີ້ແຫຼະຄັບ ມັນຕ່າງກັນແຮງ. ນີ້ລະ ຄືເຂົາເຈົ້າໃຫ້ຄວາມສຳຄັນກັບຄົນພາຍໃນປະເທດຂອງເຂົາເຈົ້າ ແຕ່ກັບຄົນລາວຂອງເຮົາເອງນະຄັບ ເປັນຫຍັງເຖິງຫຼັ່ງໄຫຼເຂົ້າມາທຳມາຫາເງິນຢູ່ໃນປະເທດໄທ ຈົນຕອນນີ້ນະຄັບ ໄວລຸ້ນຈົນຊິເລາະບ້ານຮອດບໍ່ມີ ມີກໍມີໜ້ອຍ ບາງບ່ອນນະຄັບ ບາງໝູ່ບ້ານຈົນແທບຊິເປັນບ້ານຮ້າງ ເພາະຫຼັ່ງໄຫຼເຂົ້າມາຫາເງິນໃນປະເທດໄທ ໄປບໍ່ລອດ ຫາເງິນໃນປະເທດລາວ. ເພາະວ່າຫຍັງ? ທຸກວັນນີ້ຫວຽດຈີນເຂົ້າມາແຍ່ງອາຊີບຄົນລາວ ແຕ່ມາຄິດກັບກັນ ມາເບິ່ງກັບກັນ ຄົນລາວໂດນຈັບຢູ່ໃນປະເທດໄທ ເພາະຫຍັງ? ທຳງານສະຫງວນຂອງຄົນໄທ ເພາະຄົນໄທນະຄັບ ເຈົ້າໜ້າທີ່ໄທກໍ ກົດໝາຍເຂົາຈະບັງຄັບນະ ງານຕົງນີ້ຄົນຕ່າງລາວທຳໄດ້ ງານຕົງນີ້ຄົນລາວທຳໄດ້ ງານຕົງນີ້ທຳບໍ່ໄດ້ ເຂົາຈະສະຫງວນໄວ້ ຖ້າວ່າຝ່າຝືນ ມີການຈັບ. ນີ້ລະ ບ່າວລຳຢາກໃຫ້ທາງປະເທດລາວເນາະ ທາງເຈົ້າໜ້າທີ່ລາວເນາະ ຢາກໃຫ້ເຮັດແບບນີ້ນະ ປະເທດລາວເຮົາມັນຈັ່ງຊິດີຂຶ້ນ ປະຊາຊົນລາວຂອງເຮົາມັນຈັ່ງຈະດີຂຶ້ນ. ຢາກໃຫ້ເບິ່ງປະເທດໄທເປັນຕົວຢ່າງນະຄັບ. ເພາະຫຍັງລະ? ກໍເພາະເພື່ອປະເທດຊາດ ເພາະປະຊາຊົນ. ຢາກໃຫ້ຄວາມສຳຄັນກັບປະຊາຊົນຫຼາຍກວ່ານີ້ ຢາກໃຫ້ເຫັນອົກເຫັນໃຈປະຊາຊົນຫຼາຍກວ່ານີ້ນະຄັບ. ຄືເບິ່ງແລ້ວນະຄັບ ກໍໜຸ່ມລາວຄົນນີ້ອາດຈະໄດ້ໂດນແບລັກລິດ ອາດຈະນະຄັບນະ ເພາະວ່າທຳງານສະຫງວນເນາະ ຫຼືວ່າອາດຈະມີການທີ່ແບບວ່າ ອັນນັ້ນກໍເປັນໄປໄດ້ເນາະ ບາງທີລູກຈ້າງອາດຊິບໍ່ຮູ້ ແຕ່ວ່ານາຍຈ້າງຝ່າຝືນເອງນະຄັບ. ແຕ່ວ່າສຳລັບນາຍຈ້າງເອງເນີ້ຍຮູ້ຢູ່ແລ້ວນະຄັບ ແຕ່ວ່າລູກຈ້າງອາດຈະບໍ່ຮູ້ກໍເປັນໄປໄດ້ນະຄັບ. ພີ່ນ້ອງຈັ່ງໃດ ຄິດເຫັນຈັ່ງໃດກໍສາມາດຄອມເມັນກັນເຂົ້າມາໄດ້ນະຄັບຜົມເນາະ. ສຳລັບຄລິບນີ້ນະຄັບ ບ່າວລຳກໍຈະຂໍຝາກໄວ້ພຽງແຄ່ນີ້ເນາະ. ຂໍຂອບຄຸນຄັບຜົມ.